ဟုတ်ပါဘောဘာငါဖနာမဟုတ်ဘူးကွာငါဖနာကဂရိဘာအသေးချာချွတ်အခုမင်းပြေးတဲ့ဖနာကတရေဖနာတကနွမ်းကျည်ကြီးကွာဟာမင်းအမေတကနွမ်းနာရီနှစ်ပတ်နွမ်းနာရီငါမသိဘူးကွာငါကမင်းပြောက်တဲ့ဖနာကိုလာကနေစောင့်ပြေးနေတာမဟုတ်ဘူးအများနဲ့အလုပ်လုပ်နေရတာကွာမင်းကိုပြေးလိုက်တဲ့နံပါတ်နဲ့ဖနာအိတ်ကနံပါတ်နဲ့တူရင်ငါတာဝန်ကြီးဘာဘာတာဝန်ကြီးရမှာလဲကွာ မေမာကလူဖြစ်မှာကဲကွာပြောဆံပြောသားရဒီကိစ္စကိုမေဘယ်လိုရှင်းမလဲဘယ်လိုရှင်းမလဲဒီကိစ္စကိုနင်ကဘယ်လိုရှင်းစီခြင်းလို့လဲမာဒီဟာထမေဒီကိစ္စနင်လည်းမဆိုင်ပါဘူးဟာဆိုင်တာဗောဟဲ့အသာလေးနေသားနေအသာလေးနေသားငါဖနာကတိတ်ချက်ချိုးဟာတိတ်ချက်ချိုးမြို့ဘော်ကပင်းဆိုင်မာတောင်၄၀တီတီပေးခဲ့ရအော်ဒါဆိုရင်တွားက ငါရပေါ့ဟုတ်လားရတယ်လေငါအလှူကပြန်လာရင်နေအိမ်ကိုဝင်ပေးမယ်ဟာဟာမေဟာဖြစ်တာပဲဟာနင်းနဲ့မဆိုင်ပါဘူးလို့ငါပြောနေတဲ့ကြားရက်ဒီမှာမာတယ်တရွာတဲ့နေတရေတဲ့တော့တချောင်းတဲ့သာတခန်းတဲ့စာသင်နေတဲ့သူတွေအချင်းချင်းဒီကျက်သက်ဆိုင်တာရှိအောင်မလားဟဲ့ ပြောတာမှန်တယ်တိတ်မှန်တယ်ကွာဒီတဲ့ဆိုင်နာရှိရအောင်မလားမင်းသူစေတနာကိုလက်ခံတဲ့နဲ့ပါပေါ့မာရင်ကိုသူအယောပေးလိုက်တဲ့ငွေ900ကိုမင်းကသူတို့အိမ်မှာထင်းခွက်ရခတ်သွားလို့ပေးပြီးကျွေးသဘောနဲ့စမယ်ဆိုရင်သူစိတ်ကောင်းနိုင်မှာမလားကွာအေးဒီအလုပ်တွေကတရားလုံးလှည့်ပြီးတကယ်လုံးလှုပ်လာတဲ့အလုပ်တွေပါကွာသူစေတနာကိုငါလှုပ်အားတုံ့ပြန်တဲ့သဘောပါပြီးဆက်တဲ့သဘောမဟုတ်ပါဘ
Kalajin ni ayat cahzi bawa, mah tuh bawa ulo, mesti ni om lo lah. Eh, tawaro kau jua, tawaro. Kalau mesti om ni muka, no. Ngapo ulo pide kisama? Kini kau jual no ngah, air itu ngah aku. Sapi om biang sapi kuah. Juing ayah aku, biar sapi yang sampai deh lah. Oh, kubabo. Dikai ku tanah siya kau ni, kubabo ye. Yulu no a, alu no pian. Pian miya lo senye deh surah. Babo lo kau miu biar apa tamu ye. Hau baya kubau joye. Dikai taunya suma taunya, pung biya siya sangyong sulu, bahama masih nanti. Biro, mi me pa me, sui me, niu me, dikau jue. Era jauh le, tugu holua kai, dilua kai ne, pira yu cuit rasa, adi buam yu yang ni arabo. Hoba, pernah ting sule tuwe, pagan si kuatai sule tuwe, tiang kuat yekat sule tuwe. Nasono, ma piokang mau ha, kajang yang pungan yai, ayu alung ye kain pas sibet jiu pielu. Ni nuwa le tenai, pi ma thaja bane ha, tenai dalau. Wanwan kunyi tau panjang bahai. Ha, tuah ti anak dah dekau. Tulu anem hou yin, biran yu jiran saram hou. Tuah le tu, tengah jin cini berkokan ya malai. Jaro jabo ha. Eh, tu tengah jin we alung deh ma. Tuah sa dozu ha. Hou deh li. Tu sa aju sa zo. Jabi me, pinyai tuah deh pinet. Tu cang tuah ke arre. Hou deh. Jungdulu ni, jungdulu sah bawa ni. Tetapi lo, tanda yang lain ni ame tu bawa aku. Ngapak naik so, kunyi pedo ame baju. Duit tengah jinu lema, atari ya laut halu ku. Pernah kelihatan yang ni lu dore ma, pozo pesis piotet de marin lu kau muka, si dia. Hupai. Marin. Tuga marin, naga kaji meha, mampelau bejiji, kah mandane buah mune,
เปลือยลูမျိုးကိုမှာငါမော့မကြည့်ရပါဘူးထားမရဲ့လူနဲ့လူချင်းတန်တရာကင်းရင်ဘယ်လိုမြင်ကွင်းနေပဲဖြစ်ဖြစ်မော့မကြည့်ရစရာဘာရှိတလဲကိုဘပေါ်ရင်ဟုတ်သေးဘူးလေထားမရကြောင်းကြောင်းမှာကြောင်းမြောင်ဘဝနဲ့ကတ်နေရတယ်ငါဘဝနဲ့မာရင်တို့မိဘအတိုင်းဝန်းကိုလည်းရှင်ကြည့်အောင်လေဟာဘာလဲကိုဘပေါ်ကစင်းနဲ့စိတ်လောက်ကြွားတယ်လို့ ทีนี้ลุล่ะเอ๊ะเบ้ก็มันแหละท้ามิเยสิงโหสึกก็อยิ่งเนี่ยจังยูรุอีดิชินในมาดีเลยงานเนี่ยมาดีเยบัวก็ผุ่เนี่ยจูซิงโมฉิ่นน่ะเนี่ยเปยออดันแล้วมะก็กวาชาล้นละบาเลยเฮ้กูบ่บอกอ่ะบัวกูป้องตีตั่วถาลุล่ะเอ๊ะตุนญาเนี่ยแหละกาละมาเตียมะก็แหละอะท้องตะต้องกูเบลูหมั่นเจ้าเนี่ยจี้ปีเปลี่ยนแย่มาเลย ဒီဘဝမှာအားလုံးကိုအနိုင်ပေးထားကြည့်ပါလိမ့်။ပြန်လေးမပြန်ရင်တော့ပါဘူး။နှလုံးအေးတဲ့ဆီးကိုပုံမှန်တောက်နေတာလည်းကောင်းပါလေ။တကယ်လို့မိခလာဝီကယ်ခဲ့ရင်ကောဘာဘောကဇနက်ကမှမဟုတ်တဲ့အတွက်အချောင်းကြားကမိခလာပါရောပြီးရင်းနှီးနေပါဦးမယ်ထားမရဲ့။အော်ကိုဘဘောရဲ့တနည်းကြရင်လေကိုဘဘောရဲ့ဘဝစီးရဲတွင်ကလွတ်ကဲအောင် ဟောအင်းစင်းရင်လုတ်ပြင်းအောင်လမ်းမြဆောင်ပါမည်အမဲအဲ့ဒီစူတဲ့တခြင်းကိုအဲ့ဒီရဲ့နာမည်လေးကိုနဂနီကနေပြီးထားမည်လို့ပဲပြောင်းပြစ်ဖို့တော့ကောင်းနေပါပြီကွာဘာဖြစ်လို့လဲပါလေဟာမင်းရလဲကွာမင်းကတော်တော်ရမ်းတုတ်တဲ့ကောင်ဘယ်ကလာရမ်းတုတ်ရမှာ มาเรียนแหละง่ายมาอเมเนี่ยอมตั้นตุ่ยเปียวเลยจ้ะงานาสะสะจ้าแก่เลยกว่ะหึตะหลอกตองจ่อจ่อจ้าเนี่ยล่ะกว่ะอ่าเม็งโหพะนัดหยอไปได้กิษะแลปาดาบ่กว่ะหึอะคู่กิษะมาบาบอกก็ตลอดท้าเมก็เก้ดีล่ะเด้ ကွာမင်းကခဲနေဟုတ်လားမင်းကိုဘသူကဘာပြောလိုက်ကြတာလဲပေါ့ကြောပြောတာကတော့တရွာလုံးသူပြောငါပြောနည်းနည်းစီပြောကြတာပေါ့ကွာအင်းအဲ့ဒီနည်းနည်းစီနည်းနည်းစီကိုအပင်မခံလိုက်စုပ်ပြီးတစိတ်တအိတ်လုလိုက်တဲ့ဝိုင်းတော်သားတွေကတော့မာရင်နဲ့သူ့ရဲ့အဖွဲ့ပဲပြောကွာအာဒါကတော့သိရိုင်းနေကွာဟုတ်ငါလူကောင်တုံညကိုဆင်းနေလို့တိုးပြားမသွားပြီမဲ့အမျိုးအစားကူက ဖြူဖွေးနေတဲ့ပိတ်တစားကိုမှင်တဲ့ဆက်စွင့်ရင်တိတ်ခါတော့ပုံးပဲသွားနိုင်တယ်ပိတ်တစားကိုမှင်တဲ့ဆက်စွင့်ရင်တိတ်ခါတော့ပုံးပဲသွားနိုင်တယ်ပေါ့ကျော်အေးကွာထီးဆောင်ပြောတဲ့ပတ်ဝန်းကျင်ဆိုတာတဲကြောက်စရာကောင်းတာပဲဒီတော့ဒီကိစ္စရဲ့ရေတောက်မြစ်ကိုဖြတ်ပစ်ခြင်းရင်တင့်နံပါတ်အနေနဲ့မာတယ်နဲ့သူ့အဖွဲ့ကိုသတိပေးထားရအင်းအမိုက်ကစားပြတ်တတ်မီးလောင်ကုန်ရင်မက
จ้าตวายเพียงทุกข์ทุกข์ ทุกข์ပါပဲဖះยายอยู่อะไรมาตะลောက်ตองเมเปียวสุณีจ้ะบีล่ะหิเอ้ปูจินปูเมไม่ย่อหุถามิอมันတော့ไอ้ดิสกาตันนี่ฮะมูไม่ยอไปเอาฉောက်ไตอ๋อนี่แหละกามังยุกะพาดิลูไม่จากินတော့ညင်ตั้วจ้ะมาวะだใบแม้งาอนีเนี่ยก็တော့ตะมินิตะสักกันลีตองมาอเปียวไม่คันได้มูฮะเอ้ปอลี
กูบ่บ่เลยนานี่ล่ะย่อปอนเนาะเอ้กูย่ามาอติ้งเบียวเด้สู่มาတော့เบมลาบีนานี่นี่มาเลยถ้าพี่อ้าอเปาะไม่คันไหนน่ะก็นี่จ้ะนี่ตึกขาจ้ะมาสู่ดูอ๋อลอกกาจีมาประเสริฐตะนั้นเนี่ยปิโลตีได้อาตุบาสู่ชื่อดีบ่กูบ่บ่เองตะกะตะนั้นเนี่ยปิโลเจ๊กก้องทีวีตะคาได้ตีตัวราก็ยินดาเลยถ้ามี ประเสริฐตะนั้นเนี่ยปิโลชะมันบีอศีลลัดๆจิตึกขาจ่านี่ล่ะก็ไม่คิดดีฮะเอ้ดิรอดิลุ้ถ้ามีเปียวเลยกูบ่พอถ้ามีดีนี้ก็นี่ซะดีงากูมาขอมาเปียวมาหนุ่เสร็จกันแล้วบ่บ่เปียวเลยกูบ่พอตะเงินจีตะหยอดนี่ตะเงินจีตะหยอดขอเลยเปียวเลยหนุ่เสร็จเด้สู่เลยกิษาเนี่ยปัดเตลุใจเด้ธรรมตัดจังกู ลั่นจีซ้ํามายาสะบู้มุปุ๊บมาไม่ใช่หรอกกูบ่พออะสู้กันมันเนาะเก่งๆเนี่ยอายุกันตบอตวินพี่เปียวนี่แหละงาสกาดิอลวยตะกูนี่น้ามะเลยไหนมาล่ะถ้ามีงาอภิกะงวยบรุอกองเตียวันไก่ยังตาวมาบะลอกญัณนาปูมาหมอกูงาญัณนาปูละดิฮ่าญัณนาปูยินแลชื่อญัณนาเลาะถาพี่รอ ลุเสร็จป่ะเวรณาไม่ใช่เวรณาชาพี่มะคันซ้าจินซ้ํามาเนี่ยกูบ่บ่เองแค่ปาละท้าเมยลွယ်บ่าเลยกูบ่บ่เองลွယ်บ่าเลยกูมาติเย ပါပေါ်နဲ့ထားမိရတဲ့တဲ့ကိုကြားရကလေးကနားဝမှာခါပြီးအသေးချာမှာပူနေတယ်ဆိုတော့ရင်ထဲကနှလုံးသားဆက်ရုံမှာမေတ္တာရန်ရရွေစတင်ပြီးလေပတ်စာပြုတ်နေရပဲဖြစ်ရမယ်ဖြစ်ကိုဖြစ်ရမယ်ဟုတ်တယ်ဟုတ်တယ်မင်းပြောတာမှန်တယ်ဖြစ်ကိုဖြစ်နေပြီဒီတော့ငါဖြစ်ကိုကူကြပါအောင်အရာကတို့ရဲ့မင်းပူတယ်လေဆယ်နေကဲဆိုတာငါအသေးကိုမိမမထင်တော့ပါဘူးကွာဟုတ်မယ်ကူမှာအနုလှလို့ ตะซาเซ็นပြီးတော့မေတ္တာစာသွားပေးလို့လေဟိုကရေးလို့မှမဟုတ်တော့ဘူးဗျဟင်ဒီတော့ဒီဇက်လန်းကိုလေမှတ်တမ်းရိုက်ရရင်တော့ဖြန့်လန်းလိုက်ဖို့ပဲရှိတော့လေကိုမာတဲ့ဘယ်နေရာကနေဖြတ်ပြီးဘယ်လန်းကိုလိုက်ရမှာလဲတော်ကြအလိုက်မှားပြီးတိုက်ကားနဲ့တွေ့မှမိုက်မှားမိခဲ့တာလဲမောင်းရဲ့အဖြစ်ပါဆိုတော့တချင်းစာသားလို့ဖြစ်နေပါဦးမယ်ကွာရှော်ပါကွာရှော်တော့တဲ့မှာရှော်ရွက်ကိုစားပြီးရှော်
ตีร่มมาเว้ยตะเทียนอยู่บ่ฮู้ล่ะฮะเอ๊ะฮู้ดิอย่าดีดีซ่าเนี่ยเมียนน่ะพ้องอยู่บ่ฮู้ล่ะมั่นน่ะบ่เอ้าหูงาเปล่าล่ะอ่าเอ๊ะๆๆเมเมเปล่ามางาตะตริยาเด้อกัวฮู้ตาเว้ยขึ้นไล่ตากัวมิเนี่ยเปล่าว่าซวยอ่ะเมียไม่มีปုံน้ําชื่อมาปะจีซวยปะเนี่ยได้มั้ยอืมบ่ต้องมิตรตาต้องอย่าหญ่นล่ะไปหวยตี้ทีมยาจีนเนี่ยหลูยี้กูต้องอย่าไข่บ่กัวใช่มั้ยล่ะเฮ้ๆเมเมเปล่าล่ะเนาะงา
लोग जी मा मी गुए मूरे ये लो इसी बाबू मारे मी बुलो वे सुसु नी बुलो वे खा खा ये डाइ ने फ्या आलो प्या लाया मा बोगा งาก็ไต่ต้นจินเลยป่ะโจดาเตยอตื่นตูยเนบูดาแล้วไม่ซ้ําหูอืมขย่องลั่นแล้วဖြတ်ตั้งเยี่ยมเลยนะလုံးသားမြေလွှာမှာပကဒနာမြေစီမထက်နိုင်ရင်အိမ်တော်ကြီးဆိုတဲ့ပန်းကလေးတစ်ပွင့်လမ်းစမ်းနိုင်မှာမလားပေါ့ကျော်ဘာလဲပါပေါ့ဟမ်တွေးထင်ရော်ရန်ခက်လွန်လွန်စွာထက်ဆွန်းဘုံပြန်ယုံပိတ်မှာလက်တန်လှမ်းချီ ဖမ်းမမိတို့ဆိုတဲ့ရှင်အုပ်တမကျော်ရဲ့စာဘက်ကိုမင်းဖတ်ဖို့မှတ်ဖို့လို့များအားငယ်နေတာလားကွာအေးယင်ထဲမှာကြိတ်ပြီးတိတ်တခုလေးခံစားနေရတာကကောင်းမလားလို့ပါအလူလေးဖျားဖျားဟမ်ဟာကောင်ရယင်ထဲကခံစားမှုကိုနှလုံးသားနဲ့ပေါက်ဆက်ပြီး
नौका फोन हाल लाइम अच्छे सूरा पेजो मू सिरो मापो हौटे मे लेठे मा दबिया मा मिबे मे मे जेने मा था मे अटवे ठाउ गा यरो सिरे मो आ ए अच्छे ये जे मा हा ठाउ गा या क्वटी बे दबिया मा अपोलो मिबु क्वा हन दी जा मा उ पौचो मे बका दलाउ टों अकाई मा ने टाइट टों निया था मे गा मेन गो बे अटाई डाडी प्यो था लो प्यो सा मा อไตตาอืออไตตาก็နှိုင်းเสียကိုမရှိတော့တဲ့อืออุยมูมาလေးပါกว่าဟုတ်တယ်မင်းဘွားကိုသူကမြည်တော်မြောက်ပေးဖို့อืออစီစင်နေပါရှိထားပြီးသားပဲအာဒါဆိုနောက်ဆုံးနေနဲ့မင်းငုံကတခုလောက်ပြောခြင်းနဲ့မင်းလက်ခံမလားပြောစမ်းကွာတခုမဟုတ်ဘူးဆယ်ခုပြောဆယ်ခုပြောငါတမဟုတ်ချင်းဆုံးဖြတ်လိုက်ပြီဘာလို့ကွာသူနဲ့ငါရဲ့ဘွားမှာငါဘက်ကอุยมูပြောအဖြစ် ตมี้บ่าเปียวเด้ตมี้ตมี้มาเด้งเล็ดแท้อยู่อ่ะแม่หุล่ะมิมี่ห่อเด้ตมี้ชวยงวยกုံเตี้ยเนี่ยฉันหยันพี่တော့ปกาตนะเมหลัวบ่มาตีสอบไปแม่ตมี้ด้วยไอ้หนองยี้หาตมี้บวชยาตะปันช้ําเมษีเยโกเมเมร่อก็อลีท้าไปดาบ่าโอ้มิมี่เยสิทธิ์ดูโกดูฉิอาดูฤเลไม่หุบเบ้เนี่ยอปอยันชวยมงจี้พี่ อเทมอเนกากินดีไอ้หนองเยยะอศีหาชาชีมวนป่าနိုင်มาวูโหตะมี้โหสิ้นซาจินเนาะเป้เทมมาเดมิมิยดีมาตะมี้ชิมิมิเยไอ้ดุ๊กเนอมวยไดอเยไบเนปยาตาชวยกะรีบาเนกงไอ้สุลูมะนี้ซัดเดอเยรีโหตะมี้อเลเป้นี่เดซุราเมเมร่อเย่มิบาเดเนาะ โอ้ตะมี้ตะมี้เบกก็บาเรียมาณีรู้แล้วมิมิเยซ้องโหลุเลนเนี่ยชวยเม้นตะมี้ตะเท้ตะมี้เนี่ยสะยิงงามะซิ้นมะซาเว้ยวินมาเกจาเดะฬานฤกูมัดตั้นปิ่ถ้ายเบเน่ร่อมะเล่กวยเบเน่ร่อมะเล่ทีดีเกษาเนี่ยปัดเตลุตะมี้ชิ้นปะปะซีล่ะมิมิหึมะชิ้นปะเนี่ย ဝင်းပါနေတဲ့ရွှေလာရောင်ကိုဂျားကအုံးလက်အချောင်းဝင်မှမှောင်သွားပါဦးမယ်ရှင်းပြီးသားဒီဇလန်းကရှင်းပြီးသားလာမဲ့ဝါလာကင်းလွတ်ချိန်မှာမိဘတွေစီစဉ်တာကိုခေါင်းညိတ်လက်ခံပြီးမောင်မာတွေနဲ့လက်ဆက်ဖို့တာစဉ်းစားထားရှားပဲ ငါအထက်ထက်အခါကစဉ်းစားပြီးနင်းဒုက္ခရောက်ရင်နင့်ကောင်ကအချိန်မီကူညီမယ်အေးနင်းကောင်းစားနေရင်နင့်အနာကိုဘာကိစ္စနဲ့ပဲဖြစ်ဖြစ်ငါမလာတော့ဘူးအခုကိစ္စကသားမီကောင်းစားမဲ့ကိစ္စစိတ်ချမ်းသာမဲ့ကိစ္စလို့ထင်နေသလားယင်ကိုပါပေါ်အော်နေနဲ့လာကိုလမ်းခင်းပြီးတော့ရွှေနဲ့မြကိုဂဟီဆက်တဲ့ပွဲမှာ စိတ်ဆင်းရဲမှုဆိုတာမရှိနိုင်ပါဘူးလေပြောရင်လိုက်တာကိုပါပေါ်ရင်အခုမာတင်တဲ့ကိစ္စမှာကိုပါပေါ်ကပါအလိုတူအလိုပါတိုက်တွန်းပေးနေတဲ့သဘောလားယင်ဟာတော်ပြီပါဘူးလားအာသားမီးကောင်းစားတာကိုမြင်နေလေသားမီးချမ်းသာတာကိုကြည့်ကျင်နေတော်ကိုပါပေါ်တော်ပြီကိုပါပေါ်ဟာ ถ้ามีมิตรตาเนี่ยซีนเนาะน้ําเหลวอืมถ้ามีกูลาเกรา
कुबा बहु आको अभी कुबा बहु सीगो अभी सेल आगे रा कुरो ठामे ओ निमाले टिया उलुमा सोचा मत ठाने ना उला कुबा बहु है लुले बियो लुले सोचा भी लुले लुटे लुटे कुहा मज़ा के माख के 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 पीछिया रामुने तुम्हारे टेट ठामे कुबा बहु पावीं चिंग अलीठा है बोले हल्ला किमान के ये कुन्ने ये सुरे पावीं चिंग अली में था वाबू डबे में निराया में ऐ ठे मा काउने लुरिये म्याजी पानी ले अभी ले सुरा ओ कुबा बहा था में न पत्ते भी पैरों में सोंपिया चे में बियताऊ जबालों आजी निवारे था में ये มาปัดซะเห็นท่านมดารันซึนซาพี่ขี้รงชะรงผิดนี่มาบ่อกุกิษาก็ท่านมีเยมีบามะเบกก็ปัดต้าหมู่กูบาบ่เบกก็ตะตุยไม่ตึ้งไล่นาพี่ถัดดูท่านเนี่ยปัดต้าไล่ตาบาท่านมีมาเรงกูเล็ดถ่ายามะเล็ดด้วยามะไอ้หนองเบอะผิดตัดมายามะโอ้เอ้กูบาบ่สุเรลูกกูจ่ารอท่านมีเย มีปิดไล่ป่ะเปลยไล่ตากูบ่ป่อเองมีปิดไล่ป่ะลูกอเป็ดเปลยไล่ตาก็တော့มิ้นเบ็ดก็เนเนเลี้ยงๆลืมตัวอุละป่ะป่อเองมิ้นซึ้งซะจิ ยีนี่ตูว้ากูโทษสุดโหลอากูบาเรซูมาติซิงจูชุไลดโหลเป็ดมะเนวูล่ะกว่าเอ้ตันยอสินอยุกกูด้าเนี่ยคุบไปไลดตันยอสินเนี่ยอกงลงเป็ดดอกกุนาบ่กว่าเอ้มิ้นตู่กูตะเกตันยอสินเป็ดไหนล่ะหึตูก็ยอมิ้นกูตันยอสินเป็ดตั้วเลยมั้ยโหลมิ้นเต็มล่ะอ่าถ้ากะนอกกิซะลีลอลอสินตอกลงล่ะแม้มีดอกกู อศีตัดไปไล่เตะตะโบไปปอกซูอฉิสุเรอะปายองมีดอกกะแลอมงสุเรยีเนยีมะยีนแดดันมิวสุรง่าเยมะฉิติงเกอะเต้เนอาเคบีโยโลไล่ตาบาตะเกรอะงาท้ามิโลเต็จฉิเตเต็จเต็จญันนูเรฉิเยตันเนเมนบาผิดโลอมงสกาโลเปียวโลไล่ละเด้เอ เซเลมีตะดูเรเนี่ยงะตะลောက်ตะกองลงกินลุไม่ได้ลูกอฉิตะคู่เรเนี่ยไอ้หนองตะคู่กูตีสอดลุไม่ได้หนูปอกจอไอ้มิ่เมใส่ชิงต้วยเนเนตุยะเรเด้งะเบกะอฉิไม่คันยินตู้บัวเล้บายายเนี่ยตั้วมาบ่ตูเสิทธิ์ที่ไก่ตากะลีบีลีญิ้นลาลุไล่จิกขุดาลောက်ไปสิบายกว่างาที่ไก่ตากะตะโมลุหมองบีลีซินตะม้องไต่ตาแท้ปูเล้แม่ทินมาเด้อ อ๋อถ้าสมเมนเล่นล้วนดัดตาเว้ยนี่มันบอกจ๋อหิชุยบูมะมาเว้ยสั่นๆชุยปะกันนี่เว้ยซาซามีบูมาเล้เลียงบีสะล้องเบ้นี่เว้ยซาซาดูหาดูหาเว้ยกว่าดูไดล้วนดัดสุดะจักบาเด้เอ้ไอ้เจ้ามางาสุดะบะบ่อก็บ่จินปูเมยอบูก็รอไม่ซินซาเลยเนี่ยตะท่องตะญะปูเมียฮา ยงยินเสียอาจารย์นี่เนี่ยผ่วยซี้มุ้มมันแท้ดิงกันปิสีตะคู่โหลเว้ยซุซุตะเกเรนหลูเว้ยขันษาขันษากว่างาก็ไอ้ดิตะท่องตะญะแท้ตะแยกปูล้วนเน้ซุยิงมิ้นยุ่มมะล่ะตะท่องตะญะแท้ตะแยกปูล้วนดิตะท่องตะญะแท้ตะแยกปูล้วนดิโอเคชวยกงล้วนเสียเอาให้ขันษามุ้ เจ้าสุขะจุ่มเงาเยตาสีสิริปิตุจิตตอปิตุโสจอฮินดราทุ่ยนี่เตดาชิเขมังตันเตดาชิมมุโมไต่นุอุสาปาวินทาโตตะท่องตะญะเดตะเยปูล้วนเนตะท่องตะญะเดตะเยปูล้วนเน ชิดซงชิดปีกามะมงซงมงกาอวีซงกะบาอี้ถั่วแค่ลีดะลามองเดทาเย
ना पुके ली दम्या चितू बवाला बाबाजे चिल्ये ने वे चिप्ये कली मा कांज मागूले अभी मुझे जिमारे เตี่ยวอตะลောက်เยมาจินาปูแกบีแมกูเมียย่อไม่ยุ่งยินเสียบ่งเมียงกะเหมียผิดแค่บีลาอกวยสาจูตวาอตูตวยดาแกยะเงกาละเยตะยอเซอผู่โกเบดูกะมีไหนมาเลเตี่ยวเทควยขวาจองยิกาทาแกรามูหมองมะวามาลี တထောင်တညာတဲ့တရက်ဘူကလွမ်းမရစေခွေအော်ငွေငွေငွေဘောကမှာငွေသားလင်းအဓိကငွေသားလင်းပဌာနဆိုတဲ့မှားမှာလားမိမတယောက်ကိုငွေနဲ့ပေါင်းရင်ခေါင်းကိုခေါက်ပြီး ရင်းကိုစစ်ပါအုပ်လို့ရတယ်ထားမင်းထားမင်းနဲ့ကာလာသားတွေပြဇက်ဖြားမှာရေပန်းစားနေခဲ့တာအခုတော့ထားမင်းဟာမာဒင်ရဲ့မရဖြစ်ပြီလေမာဒင်ရဲ့မရဖြစ်ပြီငါလက်ခုတ်သေးကရေးတွင်ညင်လို့တော့မှောက်ချင်လို့မှောက်ခောက်လို့ခောက်အိုးမာဒင်တို့ပိုင်လိုက်ပုံများကတော့ကွာဒီမှာမာဒင် ဘာလဲဘုံညွန်ဘတ်ဘောကိုအားကိုးနေတယ်ပေါ့လေဟာပြောတယ် อากูเรอากูเรนี่บัดบ่กูไม่นี่ฉะๆเนี่ยบ่มาเปล่าเสียไม่รู้โอ้ดีกะนี่งาเบ็ดกะนี่อ่อมาไม่ย้าวิทยาไม่จีบยงเก๋นี่ไจ้ตะโลเปียวกูบัดบ่กูတော့ထိတ်ไก่ပြီးမပြောပါနဲ့อ๋อဟုတ်တာမှန်တာပြောတော့နင်ကနေအကောင်ဘက်ကနားတယ်ပေါ့လေနားတယ်နားဝါနားဝါမာရီနင်ငါ့ကိုရိုက်တယ်ဘောဟုတ်လားထိတ်တယ်ရိုက်တယ် ပါပြောတယ်ပေါ့ကြောင့်ထားမီသေးုံတင်လိုက်ရတယ်ဟုတ်လားဟုတ်တယ်ပါတော့မင်းကထားမီလက်မထသေးခင်တုံးလေးလက်လောက်သေးကရွာကထွက်သွားတာဆိုတော့ရွာမှာမာတင်ဘလောက်မော်ကြွားပြီးဘလောက်မူးလိုက်ယူလိုက်ထားမီကိုပြဿနာရှာလိုက်နဲ့အဲနောက်ဆုံးထားမီရဲ့မိဘတွေကသူ့သမီးနဲ့ပြန်ခွဲမယ်လို့တော်လဲပဲမာတင်ကနောက်ဆုံးမပေးဘူးကွာဟမ်ထားမီကရော ကောင်းကွန်ခံနေတဲ့လားကွာဒီကောင်လင်းမှာထွက်ပြင်းရရတာနဲ့နင်းတည်တာနဲ့ကွာဒီကောင်ကရွာတဲကပေးပေးတီတီကောင်တွေကိုပေးကြွေးပြီးလက်တတ်မိုးထားတော့ထားမေအတွက်ထွက်ပေါက်ပဲရှိနိုင်မှာမလဲကွာအခုနောက်ဆုံးဘယ်လိုဖြစ်ကြတာလဲအေးငကိုတဲကမင်းကိုမခံရင်လို့ထားမေကိုဇွတ်ယူထားတဲ့ကိစ္စပဲကွာဟမ်အခုနောက်ဆုံးကိစ္စကလည်းမင်းကိစ္စပဲပေါ့ကွာဟာဘယ်လို ကြည့်လို့ကွာမာရင်ကမမှုယွယွနဲ့မင်းကိုနှိမ်ချပြောဆိုတာကိုမခံနိုင်လို့ထားမင်းနဲ့စကားများကြတာလို့ပြောတယ်အဒီတော့ဟိုကောင်ကလက်ပါပါလာရောလားလက်တင်ဘဲကမလဲဟမ်လက်ရောချီရောရောစုံသွားလို့ထားမင်းကိုဝင်ပြစ်ကြည့်ရပေါ့ဘာပေါ်ရဲ့အာအခုမာရင်ရွာမှာပဲလားရွာမှာပဲပေါ့ကွာဟမ်အဲလာသွားမယ်ဟမ်ဘဲဦးလဲအဲ့ဒီအကုသို့ကောင်စီကို Thank you.
ကျန်းကန်တာလို့မပါစနော်အမမမငါချန်နေငါခွင့်ပြုချက်မရပဲမင်းဘာကိစ္စနဲ့ဝင်လာတာလဲဘဘောအေးကိစ္စကတော့ထားမရဲ့ကိစ္စပဲဘာကွာထားမရဲ့ကိစ္စဟုတ်လားမင်းနဲ့ဘာဆိုင်လို့တော့ထားမရငါမိမကွာငါမိမအေးဝင်အားနဲ့လူသားစားမှုသားစကားနဲ့ကောက်ကြည့်စင်းလဲအသေးမပါနှလုံးသားနဲ့ထိ มีมานมาชีเมนูลูซานิวสอการามะคามยะสีเนลูงาสุตองเนกว่าตุยเฮ้ยเมสอการาไหลล่ะกว่าฮะถ้ามีกูเมนสอการาเนี่ยสายงาเมนูสอการากะอตีอมอไปสิดีเดฮ่าเมสกาโอเปลี่ยนเปียวไล่ซันบับบอเปลี่ยนเปียวไล่ซันไถ่ตงตุกุมาลุละชินสุเรอะมาวิเตตนะไม่ใช่หรอกอะดิมาแล เจนาจีนสุดเลยนามวิเดธนาไม่ใช่กูกว่าอ้าวมุกโซลุงดีนามีสึกกูมีพุกซ้ําไม่ยุ่งเนี่ยมโหมหะดิชอบเยอะมานี่ท่านน่ะมานี่เมนหานีเสียหาชื่อไปแม้สีลนาไม่ใช่แต่กองไม่ตะหาปี่ไปแม้ตึกคาไม่ใช่แต่กองเมนหลูมโหหูไรสันเอ๊ะๆงาอูไต้เนี่ยหลูสอก้าแต่กองจ่องล่ะ จ่าล่ะสกาลามวยลาสู่ดาปัญญาปะยะดีดาบ่กว่าเฮ้ยเอาดิเต้ยาเดมาเรยาเดเนนีดียินขอเลยเนาะอสิทธิ์ลุอสวยปาอสิทธิ์ซ่าเดตะระวาดิกูตานาเตียเนี่ยหญ่าตาตะนาเนี่ยงาดามาเดสู่เดหนองดาญูรอนอกถะอะยะมะคันไหนดอกกูจ่า ဟာဟာဟာဘဘဘိုးငါဓာတ်နဲ့ပြေးထုတ်လိုက်တာဘဘိုးအရှောင်းကောင်းလို့ဆရာမလေးငို့ထီသွားပြီဟေးကောင်းနေဟေးကောင်းနေမင်းတို့ဆရာကိုခီးဆက်ကြစမ်းခီးဆက်ကြစမ်းငါအရက်ကိုအခုခေါ်ပြီးတော့ဘဘိုးကိုဘုန်းဆင်းမှာမိတ်တပ်ပေးလိမ့်စမ်းဟေးကောင်းကောင်းကောင်းဒါကြပါအောင်လေလာကြပါဟောဒီမှာအရက်ကတော့ဟေးဘဘဘဘိုးနေကြီးကြောင်တော်ကြီးအနုချမ်းဝင်စီးသွားလို့ဗျာလာကြပါအောင်လာကြပါအောင် ဟေးအောင်ပေါ့ကျော်ဟေးအောင်ဟေးအောင်ငါငါပါကွာဘာပေါ့ပါဟာဘာပေါ့မင်းညိုက်ချင်တော်ကြမှာဆေးုံဘာလောက်တာလဲနေပဲမလာရဲလို့ပေါ့ကွာညပဲမလာခဲ့တာပေါ့ကွာထားမိဘယ်လိုနေသေးလဲဟင်ထားမိကတက်တာစားပြင့်နေပါပြီကွာဒါပေမဲ့မင်းလက်ချက်နဲ့ဆေးုံရောက်လာတဲ့မာတယ်ကတော့နေလေကပဲဆုံးသွားပြီကွာပေါ့ကျော်ဟေးမင်းကငါ ချစ်ဆုံးတဲ့ငကြီးတယောက်အနေနဲ့ငါအမှန်တိုင်းပြောခဲ့ပါမယ်ကြော်လေမာရင်ကိုတတ်တာငါမဟုတ်ဘူးဘလို့သူတပည့်ချက်ကြီးဆိုတဲ့ကောင်ငါ့ကိုဓာတ်နဲ့ပြီးထိုးရင်ငါအရှောင်ဦးလို့သူ့ဆရာကိုချော်ထိုးမိသွားတာဟေးဒါပေမဲ့အားလုံးကသူတို့ပြောသလိုမင်းကိုပဲထင်နေကြတယ်ပြီးတော့ အမှုမှာမပေါ်ခင်အခိုက်အတန့်မှာမင်းရှောင်လက်ပါပါပေါ်ရအေးတခုတော့ရှိတယ်ကွာအေးတရားကိုနတ်ဆောင်ပါတယ်ဟုတ်ပါတယ်စကားကိုသွားပြီးအမှန်တိုင်းဖွင့်ပြောလိုက်ရင်ဘယ်လိုနေမလဲဟာအမှုမှာမပေါ်သေးခင်တော့မင်းအဖမ်းခံရမှာပေါ့ကွာအဖမ်းခံကွာခုလူထွက်ပြေးတင်းချောင်နေလေလေအမှုကပိုပြီးကြီးလေလေဖြစ်မှာပဲဒီတော့အမှန်တရားရဲ့ဆုံးဖြတ်ချက်ကိုအချုပ်ထဲကပဲငါတောက်နေတော့မယ် ထားမိကူတာခိစက်လိုက်ကြပါကွာအေးပါပါဘောင်းရေအေးပါကွာဥပဒေကိုမင်းပြောသလိုလက်လုံးချလုပ်တဲ့မာတယ်နဲ့သူ့အဖွဲ့လို့လဲရာစုတ်ဘေးကလောက်အောင်ကြာကြာမပြေးနိုင်ပါဘူးကွာမင်းပြောသလိုတရားကိုနတ်ဆောင်ပါစေလို့ပဲငါဆုတောင်းနေပါတယ်တကယ်ချင်းရေ Palulune,
Kuba bole. A chute him at the lajo, do I be no? Eh, my let to yon to dine, to honey dabe tammy, to le, knit and go marry her. Did the bad yon to ye no? Tammy like a biazi, Kuba joy. Ha, ha, Tammy galea. Good jamma, you go, you say, Uma bo. Tammy nico marry. My dear Lon Shiva did it, ha. Oh, nico no libo, no? Nay, sure, at the rimpy Nerinigale, who marry the very nago, shadow lane java viha. Hola, ho day, Piu Yerigale, digonigo, take tingara mofu. Amumaga, Baboga done it, told it at Yore. Ari daga could it just so needle, Amuga, Janina Boha. Only Tammy Malaya ille, did the cow young jing doye. Tammy be like that little girl. Tugu to happy piba no? Nabi Tamiga amiran tria nibare, Lule. Kupa bogu. Pio pia piba. Oh, secha, secha, manama secha. Mounain saying, Libi lazamia sudalu. Papo tani nisi piao labi. Oh, nisi chana siameha. Nga alu down yuri. ดาวนี่อยู่ดาแล้วเจ็ดดิเมบาดาวนี่อยู่นี่ดาเลยมีอะคุดาวนี่อยู่กองลูกเสียมาดินแล้วตีบิดิตะคอกเสียเจ้าลงงามมาเลยจะตีดิแล้วลุบิดูลุบปี้ลาแกอ่ะดิกว่าฮิกอกตอตอกว่าตอสุดอซะเมตอเต้อตันจองพาดิดิผิดกงลงเนี่ยกว่านะเลยกูโซกันไปไม่อยากตีหน่องนี้เปียบาไม่ใช่อ่ะไม่มาจ้าวูอ่ะกว่าหึคู่หาก็ กูโดกันเนี่ยอ้ามาไม่ใส่มูกว่านี่มิจิปิดมูนี่ลูกมาผิดตินน่ะนี่พี่อ่ะนั่นน่ะลูกเสียดงก็เลยมีมูมูยูยูเนี่ยปี้โทลูกโลยาไม่หยอกเลยเสียอัตแตปอกขึ้นอ่ะเฮาได้มั้ยล่ะต่อมิต่อต่อลูกเปล่านี่แหละกว่าเฮ้ยก็บ้าเลยไมค์เคมิงั้นก็ไม่จีนน่ะพูล่ะหึเอ้หุดิไม่จีนน่ะตากะတော့ลงวะกูไม่จีนน่ะพูอ๋อดีนี้ก็สตะบีงาอู้ไม่ส่งยายงาเนี่ยมิสับบีเบลุมาเล็ดโดลุไม่อยากกูอ่ะ ให้กับไมค์เคเมซะกาโกเปลี่ยนไปเนาะเปลี่ยนไปยีมาเวจ้วยมาจูปูมาอี้ชิ้นเลยกว่านั่นแหละเมมาอี้ชิ้นบ่ล่ะสิเลยตะหลอมมีอี้ชิ้นสิเลยกว่าฮ่าๆด่าก็ติจินสร้างจิไล่เลยอ๋อดีลูล่ะฮะอย่าบาเลยกว่าอย่าบาเลยเกยอกเฮ้ยอึ้งอึ้งอึ้ง แกดีนี่ยงเจ้งนี่สรอกยงมาเลยหลูนี่เนี่ยตะวงผิดนี่ดิงาอัตตานันต้านี่เดจากะทุกข์ขันไปไล่ลาได้แต่ท้าไม่เห็นละลันท้าซะมาตะคู่กูเปลี่ยนผิดทุกข์อ๋อกูป้องจ๋อเยท้าไม่กูอเป็ดไม่สู่บาเนี่ยผิดสรอกบ่ดีนี่ดีเฉยมาท้าไม่เยอาซีหากูบ่บ่เยตะเม็ดน่ะบากูบ่บ่กูเหียนไล่ตุ้ยไล่ยายนี่ ถ้ามีดีเดบ่ปี้นี่ก้าวต่อมาอีบ่ก้าวมาเลยก้าวมาเลยอาซีเว่ผิดบาสิฮะเมียนตุ้ยปี้มาอ้าแงบิงูร่อมาฉไล่บาเนี่ยสิฉบากูป้องจ๋อเอถ้ามีงูจีนลียัวอเปลี่ยนลั้นจ่ามาวะอองูเป็ดไล่เมกูบ่บ่ชื่อมาร่อสิไม่ก้าวผิดตัวอองลูเมียยิตะเซ่ไม่จ๋าสิยาบ่กูแกๆ ลาลาเตียคันนี่ย้งทุลาพี่ชินาตูไปส่งเอาเนาะโอเคน้องยี้อ่ะกูบ่บ่สู่ได้ลูกยงจิ้งลาตุ้ยได้กูปอกจ่อบ่ฮู้ล่ะเปียชินอ๋อดิลูกอ่ะกูมาเรียนสู่ได้ลูกตะเกะตักแค่ได้เตียคันอสิกะจนเราพั้นมิทาพี่บาพี่อ๋อฮู้ๆๆตูรู้อพั่วตาฉินๆใส่วันกวยพี่ทูจ่ายนี่จ้ะรู้กิ้นเล่ได้อพั่วเนี่ยตูลูก พังขอละแกดาวะอ๋อครูรอพอได้ดูก็พอลูกอมุมันพอพี่
กูบ่บ่กูเปลี่ยนหลุบไปไล่ตาบ่ว่าตาไล่ตาสิถ้าซื้อยินเจ้าก็บ่มาตาเลยเด้อ๋อเค้ามาโอเคดีนี่ลายินดีสาลีตะจองไปๆบ่าเด้ยอกบ่ายอกไอ้มาติสาโอ้โหโอเคเสียเจ๊ซื้อตัวมาเสียเจ๊ซื้อตัวมาดิโอ้บ่าริเมียยีตาบ่เลยกูป้องจ่อเหยิวางาเมียเปลี่ยนส่องนี่เมเด้ล่ะเมียนๆผัดจีซะมาอูสิอีบ่า สายสายพ่อสัญญาสุเนี่ยเลยนี่ซะมองอ่ะมิ้งกูดีซาเนี่ยนะลุเสร็จแค่ตะเงยจริงมิ้งเบ็ดก็ตาวันจีตะหลอกหน้าเบ็ดก็ไม่ตุ่ยเปลี่ยนดีกว่ากูขึ้นหลบไปกว่าหน้าบัวกูหน้ายุ่งกูจูซากูโอ้อวีตะเนียกูนะถอดท้ายกว่าอ๋อมีเนี่ยตะนี่ อาเปลี่ยนแล้วไม่หนีไปบ่ป่ะถ้าไม่รู้เลยเปล่าป่ะพ่อเบโดมาไม่รู้ลูกอมีนะฉิ่งดิอดิยะนี่แหละอะเพียงโดนนี่ไม่อยากบาดเลยคือเล่นชิ้นนี่บาดคุณจะเข้ามาคี้ถั่วต่อยาจริงอดิกะอัจฉะหาถ้าไม่ด้วยป่ะกว่าชากาละ งาบัวมาออมนี่นี่สัจจามามีส่งชอบอภิธาวะมิ้งกูปรมัตถ์จริงตรงนั้นแหละกูได้ပြောแกกูบาดีเลยกูเลยซาเนี่ยแทบပြောแกบ่ยาสิถ้ามีเนี่ยปัดแต่ยังงาลีตะท่องปัญญาแท้ตะเยปูล้วนยาซะเนี่ยบากว่าตะท่องปัญญาแท้ เอี้ยปูล้วนอย่าจะเนี่ยบากว่ากูว่าปอกถ้ามีเนี่ยปัดตะบี้ตะท่องตะญาเด้ตะเยปูล้วนนี่เลยล่ะตะท่องตะญาเด้ ตะท่องตะญาเด้ตะเยปูล้วนเนี่ยมาเด้ตมุริยาเนี่ยရှင်เนี่ยเมตตาอจินารีปုံลงไปเกเรอฉิเลติบะเด้กูเลติเอกุณอุณาเลกรรมกุโหบ่เปลี่ยนซ้อมญาติเวฉิขวินเนาะไม่อยากแกบ่กูกวย ต้องไล่ไปไม่ต้องมาจ้าไม่จ้องไม่จ้าพี่วาละป่าไหนเนี่ยบวชกะลีตะคู่ผิดไปเว้ยกูมารอลีกระท้องตะญาเด้ตะเย็บปูล้วนเนี่ยมาเด้กระท้องตะญาเด้มาลีตะเย็บปูล้วนเนี่ย တိတ်ခွေပြောစစ်တော်သူစစ်ကြောသူနှစ်မျိုးသူချစ်ပြည့်တဲ့များအားလုံးမင်္ဂလာပါခင်ဗျာတို့ဆက်လို့ဤသူမျိုးတန်လို့ကြီးပြူးဆုခန့်နဲ့ပြည်သူဟာယာယီရှောင်ခွဲပြီးလက်တွဲဖြုတ်ခဲ့ရတာဟာနှစ်ပြည့်စီကနိုင်ငံကြရပါပြီခွဲသည့်ကာလဂျာထာနာမှာဗီဒီယိုစာရေးဆရာတိုက်တာဖြစ်တော်လကော ရသဖြင့်စာရေးဆရာတိုက်တာဖြစ်တော်လကောကျင်းလေလှူရှားခဲ့ပါတယ်ယနေ့အချိန်ကြလို့ကျွန်တော်ရဲ့အိမ်ဝကိုပြန်ရောက်ခဲ့ရပါပြီစုခန့်ဂျိုးပင်ကောင်ရဲ့လို့မွေးဖွားပြီးတော့ပြေးခဲ့တဲ့တိတ်ခွေရဲ့မိတ်ဆွေများနဲ့ပြန်လေစုံတိတဲ့ပွဲမှာဦးစွာပထမကျွန်တော်ရဲ့အကိုကြီးပြည်သူချစ်တဲ့ပြည်သူအစိုးရဖင်းသလထုံးရင်နဲ့လက်တွဲပြီးတော့ကျွန်တော်ရဲ့ အမှုပညာရဲဘော်များဖြစ်ကြတဲ့ရှင်းကွန်းလောဆွေရံရဲ့ခံစားမှုကိုကျွန်တော်ရေးသားပြီးတဲ့ဒီဇလမှာကျွန်တော်ရဲ့တငယ်ချင်းဒေသကြီးခင်မောင်တန်းဒေသရှင်မမိုးသိဒေသရှင်တထုံလှမြင့်
มาวไซล่ะมามาวไซอ๋อชวยบานากูเนี่ยไกลดาผู่รู้อ่ะนี่พี่รออตุปาวินเตียวส่องไปแท้จ๋าบาดิอตุเอ้เตียวส่องพี่เตียวส่องเตียวส่องชิงเหมี่ยวๆด้วยปาวินพี่รอษาวินเตียวๆกูเตียวส่องชิงตะท้องลาเวงอ่ะยีสาปีอีดูอโซรอหินดาท้วยงาหนีพี่รออตุตีโซไปแท้บาดิเค้าเนี่ยอตังโกไฮสตาร์จูริโอมาอตันต้วยอยู่พี่ มือใบก้าวเท้าอนุปัญญาทุ่งลงมาญาติพี่ตะบี้ลงโอ้ผ่านขี้มาဖြစ်ပါတယ်ခင်ဗျာခြေတော်ပြည်တမ်းခင်ဗျာကျွန်တော်ရဲ့ဇာလံကိုကျွန်တော်ဒီနေရာမှာတင်ဇက်သိမ့်လိုက်ပါတယ်သို့တော်လည်းပေးတဲ့ရဲ့စိတ်ကြိုက်ဆိုတာကလည်းတမျိုးရှိပါသေးတယ်နှမျိုးနှစားနှစ်ဌာနအနေနဲ့သူ့ဘက်ကိုယ့်ဘက်မြတ်မြတ်တက်ကခွဲလာချပေးကြဇာလံဆိုရင်တော့ ကျွန်တော်တာမောင်စိုးခန့်ကဇာလိုင်းရဲ့အဆုံနေကုန်းပိုင်းလေးကိုဒီပုံစံလေးနဲ့တခါတော့ထပ်ပြီးတော့ခံစားနာတော်တာစင်ကြည့်ကြပါအောင်လားလို့เนาะကျွန်တော်တောင်းပါပါတယ်ဗျာနာတော်တာစင်ကြည့်ကြပါဦးအရှင်ဖေဟာဖေဟာတပီတော်ဘောကအင်းဒီမှာစာရွေးမကြွရှင်းမလို့ကင်းနိုင်သေးတော့သံသယအဆုံနေကုန်းမှာရောက်တိုင်အောင် ခုလိုဘဝခုလိုအလှညွန်းနဲ့မကြုံဆုံမတူးရစင်းလို့ပါဖရာလာသောတစ္စာလာသောမေတ္တာလာသောပဝေကျင်လို့ဖြစ်ဖွဲ့စည်းရသောအလှကပါတမီးရဲ့လာသောရှုနောက်တစ်ခုခုမှာလာသောဘဝဖြစ်ဖန်တီးပေတနာတော်မူပါဖရာဖရာတရားတန်ခါမိဘဆရာတို့ကို ဒီတော့ဥညွယူချိုးရှ िख ုကရော့ခဲ့ပါသည်ကျေးဇူးတော်ရှင်အရှင်မြတ်ကြီးဖရာကျေးဇူးတော်ရှင်ဂုံတော်အနန္ဒမြတ်ပြည့်စုံတော်မူပါပြီတော့မြတ်စွာဖရာဖရာတပည့်တော်မအိပြည့်ပြည့်သမျှသောကုသိုလ်ကောင်းမှုစူးစူးတို့ကြောင့်ယခုဘဝမှတန်တရာအဆက်ဆက် လက်ကျန်ဘဝများရှိခဲ့ပါသည်လေစိတ်ဤချမ်းသာခြင်းကိုယ်ဤချမ်းသာခြင်းဖြင့်ပြည့်စုံ၍ဖြစ်တဲ့မြတ်နိုးသောအရာရာအမျိုးမျိုးနှင့်သာတွေ့ကြုံခံစားနိုင်ရပါလို့ဤရှင်ဖရာထားမေချေကိုပေါ့ကြောင့်ဘဝဆိုတာတခါတရံနွေလေကောင်နေအောင်အောက်ကစုခင်းလန်းနဲ့ခယောင်းလန်းတော်တယ်မှာ ရှောက်လန်းနေရာကနေပြီးမမျိုးလဲမဲ့စောင်းဦးရဲ့နာနဲ့ခင်းစပယ်ရနတ်လေးတွေတင်းနေတဲ့နေရာဒေသကာလကိုရောက်ရှိသွားတတ်တယ်ဆိုတာကိုယုံကြည်သလားအော်ကိုပေါ့ကြော်ရဲ့အဲ့ဒီလိုဘဝမျိုးကိုထားမိမှမရောက်ဘူးသေးတာပဲအေးဒါဆိုရင်ဟောက်ဟိုဖျားချီတော်ရင်ကိုလှမ်းကြည့်တဲ့ဆံထားမိဟင်ကိုဘဘောကိုဘဘောပါလား ထားမေလို့ပဲသူလည်းဖះမှာဆူတောင်းနေမှာပေါ့ဒါပဲဖြစ်ဖြစ်ထားမေအသေးမှာတစ်ခုအယိုးစုမှာတခဏစိတ်တရာမှာပူတွဲပြီးတူးတဲ့ဖြစ်အောင်ဖန်တီးပေးသနာတော်ဘုရားဆိုတဲ့နင်းတို့နှုတ်ဦးရဲ့ဆူတောင်းပြည့်ပြီးထင်ပါရဲ့ဟာကဲငါရွာကိုပြန်နေဘာပေါ့ကိုရွာပြန်မှာအပါခေါ်လာနိုင်မှုကတော့နင့်တာဝန်းပဲအိုးကိုပေါ့ကြောက်တော့လေတွားလေ Chitunu,
Dinde maro ta ra la yo chitu tabawa lu me pi myu tu do le ku lu chita ma ti ya ba bu ku lu chita ma ti ya ba bu Guru Chitam Diya Babu.